ຄິງໄຂ້ ພີ່ຂ້ອຍກໍໄດ້ ໂອ້ຕາຍ ກິນເຂົ້າແລ້ວ ເພາະວ່າຖືຄິງໄຂ້ຂຶ້ນເມືອກເມືອກເມືອກ ນອນພັກຜ່ອນກິນໜຶ່ງໄດ້ປະມານ 2 ຊົ່ວໂມງ ເມື່ອຍ ຫົວໃຈເຕັ້ນຕຸ້ມໆໆໆຢູ່ ເມື່ອຍໃນມານານີ້ກໍພໍແລ້ວ ມີຕຸ້ມໆໆໆຢູ່ ເມື່ອຍໃນມານານີ້ກໍພໍແລ້ວ ມີແຕ່ຢາກໄປ ຈັກຊິໄປໃສ ຂ້ອຍລະຂີ້ຄ້ານຢາກພາໄປ ລະບໍ່ສະບາຍ ຄ້ານຢາກພາອອກໄປ ໄປເຮັດຫຍັງກິນເຈົ້າ ອອກໄປ ດຽວຄົວປາໄປໃຫ້ຍາຍກ່ອນ ປາຍັງບໍ່ໄດ້ຄົວຢູ່ນີ້ ຄົວປາເອົາໄປໃຫ້ຍາຍກ່ອນ ຢາກກິນມາມ່າ ມາມ່າເບິດແມ່ໄປຊື້ໄວ້ ໄປດູ ປະຕູປິດຢູ່ດອກ ອອກໄປບໍ່ໄດ້ດອກ ເວົ້າພື້ນ FC ອັນເວົ້າພື້ນອັນ ອີ່ຫຍັງເກາະ ເວົ້າພື້ນແມ່ມອນ ອີ່ຫຍັງເກາະ ເວົ້າພື້ນແມ່ມອນ ເວົ້າພື້ນແມ່ຂ້ອຍຫັ້ນແຫຼະ ວ່າຖ້າລາວມານີ້ ລາວມາ ອັນ FC ວ່າຖ້າລາວມາ ລາວມາ ລາວບໍ່ຄ່ອຍສະບາຍໃຈ ລາວກໍບໍ່ຢາກມາ ໝ່ອງໃດລາວສະບາຍໃຈລາວກໍໄປ ເພິ່ນວ່ານະ ກໍແມ່ນແຫຼະ ກໍບໍ່ສະບາຍໃຈ ເພາະຂ້ອຍມັນບໍ່ມີຫຍັງ ຂ້ອຍບໍ່ມີເງິນມີຄຳໃຫ້ເພິ່ນ ຂ້ອຍບໍ່ມີຫຍັງຊິໄປເຮັດໜ້າເຮັດຕາໃຫ້ລາວ ຖ້າຊຸມເຈົ້າຊິຄິດແບບນັ້ນ ຂ້ອຍເປັນ FC ຂ້ອຍຍັງອຶດອັດ ອຶດອັດຫຍັງ ຂ້ອຍເຮັດອີ່ຫຍັງອຶດອັດ ຂ້ອຍເປັນຄົນຂອງຂ້ອຍເປັນຄົນແບບນີ້ຈ້າ ທຸກຄົນລ້ວນນະມາເຮັດໃຫ້ຂ້ອຍ ໃຫ້ຂ້ອຍມີປົມເອງ ເຮັດໃຫ້ຂ້ອຍບໍ່ມີສີສັນເອງ ແມ່ນບໍ່? ເຮັດໃຫ້ຂ້ອຍເບິດກຳລັງໃຈເອງ ຂ້ອຍກັບຄົນທີ່ມາຫຼິ້ນນຳຂ້ອຍກໍຍັງລະແວງວ່າຊັ້ນຊະ ສາເຫດເປັນຫຍັງຂ້ອຍຄືບໍ່ເອົາໃຜມາຫຼິ້ນນຳຂ້ອຍ ຂ້ອຍຢ້ານ ຂ້ອຍລະແວງ ຂ້ອຍລະແວງໄປເບິດໃຜກໍໄດ້ຄູ່ມື້ນີ້ ແມ່ນເຂົາຊິຫວັງດີກັບຂ້ອຍກໍຕາມ ແຕ່ຂ້ອຍຄິດວ່າຂ້ອຍລະແວງໄປເບິດວ່າຊັ້ນຊະ ຄົນເຮົາຖ້າໄມ່ມີຄວາມຜິດຈະລະແວງທຳໄມ ອ້າວ ບໍ່ມີຄວາມຜິດກໍຍັດຢຽດໄງຄະ ມີຄວາມຜິດຈະລະແວງທຳໄມ ອ້າວ ບໍ່ມີຄວາມຜິດກໍຍັດຢຽດໄງຄະ ເຮົາບໍ່ໄດ້ເຮັດຫຍັງກໍຍັດຢຽດຄວາມຜິດໃຫ້ເຮົາ ຄືແມ່ລາວມານະ ລາວວ່າ ອັນຊຸມເຈົ້າມອງວ່າ ລາວອຶດອັດ ລາວມານີ້ລາວອຶດອັດ ເຈົ້າໄປເປັນແມ່ມອນວ່າ ຈົ່ງຮູ້ຈັກວ່າລາວອຶດອັດ ຖ້າຊິເວົ້າຊັ້ນ ຂ້ອຍໄປເຮືອນຄົນຂ້ອຍກໍອຶດອັດຄືກັນ ຖ້າວ່າຊັ້ນ ຄືໄປເຮືອນແມ່ຂ້ອຍ ຖ້າລູກຂ້ອຍບໍ່ໃຫ້ ຢາກໄປຫຼິ້ນນຳຍາຍ ຂ້ອຍຮອດບໍ່ໄປຊ້ຳ ຂ້ອຍຊິໄປເຮັດຫຍັງ ຂ້ອຍຖາມແດ່ ຂ້ອຍກໍອຶດອັດຄືກັນ ຖ້າຊິເວົ້າກັນ ນິໄສຄ້າຍໆກັນ ເຂົ້າໃຈກັນນະ ມັນຢູ່ນຳກັນໄດ້ຄົນນັ້ນ ເຂົ້າໃຈໄວ້ດ້ວຍ ຂ້ອຍມັນບໍ່ແມ່ນຄົນມີໝູ່ມີພວກ ມີແບບສ້າງສັນປາຕີ້ ຂ້ອຍຊິມີຄວາມສຸກ ຂ້ອຍມັນຢູ່ແບບນີ້ມາແຕ່ໃດ ບໍ່ວ່າຢູ່ລາວຢູ່ໄທ ໝູ່ຂ້ອຍຊັ້ນ ຂ້ອຍຊິຢູ່ໄດ້ບໍ່ ຂ້ອຍຖາມແດ່ ຊຸມຂ້ອຍບໍ່ໄດ້ມາຢູ່ໄດ້ຍ້ອນສັງຄົມ ຍ້ອນວ່າໝູ່ພວກເຮຮາປາຕີ້ກັນ ບໍ່ໄດ້ກ່ຽວເລີຍຕົງນັ້ນ ຄົນເຮົາມັນມັກໃຜມັກມັນ ບອກໄວ້ໃຫ້ ຖ້າອີ່ແມ່ລາວວ່າລາວອຶດອັດມານີ້ ກໍແລ້ວແຕ່ລາວແລ້ວ ຄັນລາວບໍ່ຄິດວ່າຂ້ອຍເປັນລູກເປັນຫຼານ ມານາເປັນຫຼານ ອ້າວ ກໍ FC ລາວໄປຕັດສິນວ່າອຶດອັດ ຖ້າລາວຄິດຄືເຈົ້າຄິດນະກະ ໂອ້ຍ ຂ້ອຍກໍຊິບໍ່ໃຫ້ເພິ່ນມາດອກຊະ ເພິ່ນຊິທຸກໃຈ ແມ່ນຫຍັງດອກ ມານີ້ມັນບໍ່ມີຫຍັງດອກ ອິນເຕີເນັດມັນກໍບໍ່ດີ ກ່ອນລາວບໍ່ມານະ ລາວມານີ້ເນັດກໍບໍ່ມີ ລາວກໍອຶດອັດເປັນທຳມະດາເນາະ ຄົນເຮັດຄລິບມັນໂຫຼດຄລິບບໍ່ໄດ້ ໃຜຊິຢາກນັ່ງ ເປັນຂ້ອຍ ຂ້ອຍກໍບໍ່ໄດ້ຢາກນັ່ງເດ້ ມັນກໍຢູ່ ຄົນເຮົາຖ້າຢູ່ແລ້ວມັນມີເນັດຫຼິ້ນ ມີໂຫຼດຄລິບຫຼິ້ນ ມັນກໍຢູ່ໄດ້ເຫິງ ຄືໝ່ອງລາວໄປມັນກໍມີວາຍຟາຍ ໝ່ອງລາວຢູ່ມັນກໍມີວາຍຟາຍ ຄົນເຮົາ ມັນອຶດອັດແຫຼະ ເຮົາ ມັນອຶດອັດແຫຼະ ສິ່ງທີ່ອຶດອັດກໍຄືອຶດອັດບໍ່ໄດ້ເຮັດຄລິບນັ້ນແຫຼະ ນັ້ນແຫຼະ ຈິດໃຈທີ່ແທ້ຈິງເລີຍນະ ອັນອຶດອັດວ່າຂ້ອຍນີ້ຈະເອົາ ໂອ້ຍ ຂ້ອຍແຮ່ງເປັນຄົນລ່າເລີງ ຂ້ອຍແຮ່ງເປັນຄົນແບບອັນນັ້ນອັນນີ້ ບໍ່ແມ່ນຂ້ອຍຊິມາເວົ້າໃຫ້ແມ່ຂ້ອຍເສຍມຸກເສຍໃຈ ມີທາງ ລາວກໍບໍ່ເວົ້າໃສ່ຂ້ອຍ ຂ້ອຍຈັ່ງຊິເວົ້າໃສ່ ຖ້າເວົ້າໃສ່ຂ້ອຍ ຂ້ອຍເວົ້າໃສ່ຄືນແທ້ ໃຜກໍຕາມ ບໍ່ວ່າພໍ່ບໍ່ວ່າແມ່ ຂ້ອຍເວົ້າຄືນໂລດ ຊິບອກໄວ້ໃຫ້ ຄັນຊິມາເວົ້າໃສ່ໃຈຂ້ອຍນະ ຢູ່ຈັ່ງຊີ້ແລ້ວເຮັດແນວໃດ ບັດຕາລາວເດ້ຊະ ທຳໄມຢາກມາແທ້ ຂ້ອຍຢາກມາຢູ່ນຳໝູ່ເຈົ້າ ຂ້ອຍຢາກລົງມາ ລູກຂ້ອຍກໍນັດຕິດຕໍ່ລົງມາຫັ້ນເດ ກັບອັນຄອມເມັນນີ້ຄືກັນ ເອົາໄອ້ບອດ ເອົາແຕ່ໄອ້ບອດມາອ້າງວ່າ ເອີ້ນຕານະ ເອີ້ນໃຫ້ກຽດກັນແດ່ ມີການສຶກສານະ ເອີ້ນໃຫ້ມັນໃຫ້ກຽດກັນແດ່ ເອີ້ນລາວນະ ລາວກໍອາຍຸ 70 ປີແລ້ວ ສູຊິມາເອີ້ນລາວອ້າຍຈັ່ງຊັ້ນອ້າຍຈັ່ງຊີ້ນະ. ໂອ້ຍ.